ມື້ວານນີ້ຝົນຕົກເບິດມື້ພີ່ນ້ອງເອີຍ. ມື້ນີ້ຕື່ນເຊົ້າມາທ້ອງຟ້າເປີດ ແດດອອກ ອອກຊ້າແດ່ ຕົກຈົນນ້ຳຖ້ວມຖີບ ລົ້ນໄຮ່ລົ້ນຄັນ ນ້ຳໄຫຼທາງຕາດໆ. ກາບສະຫວັດດີຕອນເຊົ້າໆກໍແລ້ວກັນ. ມື້ນີ້ອາກາດດີ ອາກາດສົດໃສ ຕື່ນເຊົ້າມາກໍຊິມາສ່ອງເບິ່ງໝູກ່ອນຄ່ະ ສ່ອງເບິ່ງເລີຍຄ່ະ. ແຕ່ວ່າ ໂອ້ຍ ເປັດຄ່ະ ພະເຈົ້າຄືປີກເຕື່ອຍອັນນະ ໄຂ່ເປັດກໍປຽກເບິດ. ຊິອອກຢູ່ບໍ່ເດ້ຂະໜາດນີ້ເລີຍ. ເປັນອະໄລ ທຳໄມເຖິງປີກເຕື່ອຍເຕະເຊະເຕະເຊະ? ກໍກັດກັນ. ມື້ນີ້ວ່າຊິມາຂຸດຫຼັກນີ້ແຫຼະພີ່ນ້ອງເອີຍ. ໄດ້ຈັກຫຼັກກໍຂຸດໄປນຳ ຢ້ານມັນດິນ ບາດມັນດິນແຂງ ມັນຊິຂຸດຍາກ. ແລ້ວກໍປຸກຍັງບໍ່ລຸກຢູ່ ເບືອດີ. ຂ້າແມ່ຂ້າເອີຍ ຢູ່ໃສເດ? ແຊັດໄປຖາມພໍ່ຄ້າກໍວ່າຍັງອັ່ງຍັງຫຼາຍ ແຕ່ມາກອງປະຊຸມໃນຂັ້ນໃນເມືອງມື້ວານນີ້ວ່າໃຫ້ຂຶ້ນລາຄາໝູພີ່ນ້ອງ ບໍ່ໃຫ້ໜ້າຟາມ ບໍ່ໃຫ້ເກີນ ບໍ່ໃຫ້ຫຼຸດ 45,000 ບໍ່ໃຫ້ເກີນ 53,000 ກີບ. ແນວນີ້ກໍຍັງໄຄຢູ່ໄດ໋ເຮີ້ຍ. ແຕ່ວ່າພວກແມ່ຄ້ານີ້ຕິ ຖຽງກັນວ່າຊັ້ນ ພວກແມ່ຄ້າກໍຢາກຊື້ຖືກແລ້ວເນາະ ພວກລ້ຽງໝູນີ້ກໍຢາກໄດ້ລາຄາດີຄືວ່າແລ້ວ. ນອນກຽດຂີ້ເຈົ້າຂອງຢູ່ນີ້ແລ້ວ. ວັນນີ້ວັນທີເທົ່າໄຫຼ່? ວັນທີ 8 ເຫລອ? ອີກ 5 ວັນກໍຄົບ 4 ເລີຍໄດ໋ນີ້ນະພີ່ນ້ອງ. 5 ວັນກໍຄົບ 4 ເດືອນຈ້າ. ຕີແຕ່ກັນຄ່ະ ມື້ວານນີ້ກໍມາທັນຄ່ະ. ຄັນຮອດເວລາ 3 ໂມງແລ້ວເອົາໂລດ. ວານນີ້ມາກັດໂຕນີ້ອີກນີ້ ມາກັດບັກນີ້ອີກ. ມື້ກ່ອນລຸມກັດແຕ່ບັກແດງ ຜູນອນຢູ່ຜູແຈຜູ. ໂອ້ຍ ກິນນຳກັນ ແຕກນຳກັນ ກັດກັນຄືໝູຄືໝາເລີຍ ຄະສົມຄະຫວ່າເນາະ. ຢ່າວ່າແຕ່ໝູ ຖ້າໝູມັນກໍວ່າຈັກຄວາມ ແຕ່ຄົນກໍກິນນຳກັນ ເມົາມາເຕະຫົວກັນ ກໍໄມ່. ເຮົາຈະມາຂຸດຫຼຸມນີ້ແຫຼະຈ້ະ ຂຸດຫຼຸມໄວ້ກ່ອນ ຕອນຍັງໄມ່ໄດ້ປູກນະຄະ ໄມ່ໄດ້ຂຸດຫຼຸມຝັງສົບເດີຈ້ະ. ໂອ້ຍ ກ່ອນອື່ນລົງໄປເອົາງົວອອກຄອກຊະກ່ອນ. ວ້າຍ ໃຄນັ້ນມາ ໃຄມານະ? ສະບາຍດີ. ຄຸນມາທຳອະໄລ? ໄປປຸກໂອໃຫ້ໜ່ອຍ ເຂົ້າໄປປຸກໂອໃຫ້ໜ່ອຍ ເລັວໆ. ມັນນອນຂີ້ເສົ້າຢູ່ນັ້ນແຫຼະ ບິດຢູ່ນັ້ນແຫຼະ. ໄປເອົາງົວອອກຄອກຊະກ່ອນ. ອາກາດແຈ່ມໃສ ອາກາດສົດຊື່ນແຈ່ມໃສ. ນີ້ກໍຊິມາຂຸດໝ່ອງພໍ່ໃຫຍ່ຄານລາວປູກບັກຂ້າວໂພດປີກາຍນີ້ແຫຼະພີ່ນ້ອງ ແຕ່ວ່າຊິກວ້າງອອກມາແດ່. ໄປປຸກໂອໃຫ້ແດ່ໄວ. ມາຂຸດຫຼັກອັນນັ້ນນີ້ ໃນຫ້ອງນັ້ນ. ເລັວໆ ປຸກມັນລຸກເດີ. ໄຫນລູກໆລະ? ໂອ້ ຢູ່ຄັນໜອງພຸ້ນ ຝົນຕົກ ເອົາມາເຂົ້າຄອກ. ມາເດີ ມາເດີ ມາເດີ. ໂອ້ ໄມ່ຍອມມາ. ກິນຫຍ້າ ກິນຫຍ້າ. ບໍ່ອຶດໝ່ອງຜູກແລ້ວພີ່ນ້ອງເອີຍ. ກ່ຽວເຂົ້າກ່ຽວນ້ຳອອກແລ້ວກໍກວ້າງແລ້ວບັດນີ້. ແຕ່ວ່າຈະລົງໄປຫາກິນເຂົ້າງານກໍແລ້ວກັນ. ພວກນີ້ປ່ອຍໄດ້ນີ້ ງົວເຖົ້າເຈ້ ນາງດຳກໍປ່ອຍ. ພຸ້ນແລ່ນລົງພຸ້ນລະ ສອງເດັກນ້ອຍ. ກໍຮ້ອງຫາແມ່ແອ່ໆຢູ່. ງົວຫຼືແບ້ ຕົກງົງລະ. ໂອ້ຍ ທ້ອງຟ້າເປີດ ທ້ອງຟ້າເປີດແຈ່ມໃສເລີຍ ຕາເວັນກຳລັງຂຶ້ນພີ່ນ້ອງ. 6 ໂມງກວ່າໆ ຕອນເຊົ້າມື້ນີ້ ມາຂຸດຫຼັກນີ້ ມັນລຸກແລ້ວບໍ່ ບັກອັນນັ້ນກໍໄດ້. ອໍ ມາຕິດເຊີງ ອ່າງທາງໃຈເດ້. ພວກໝາໝູ່. ໂຫ ຕາຍ ຕາຍຄັກໆ ອີຈັອກກີ້ ຕາຍບາດນີ້ ມຶງຕາຍ. ທັນໄດ້ກັດກັນເລີຍ ຕາຍບາດນີ້ ທັງຄາໂປ້ງບໍ? ເພິ່ນຜູ້ຂາວໆນະ ຄາໂປ້ງ ເຂົາຍ່ອງບາດ ຕາຍບາດ. ໄດ້ອະໄລມາກິນແຕ່ເຊົ້າເລີຍ? ຮະ? ມັນປຸກຍາກບໍ່? ຮະ? ປຸກ ບໍ່ ມັນປຸກຍາກຢູ່ ມັນປຸກງ່າຍ. ມັນຢາກນອນ ມັນເປັນຫຍັງ ມັນຄືຢາກນອນ? ຖາມມາດູ ຄືປຸກ ຕື່ນສວຍ. ເບິ່ງແດ່ ຜູ້ໝາມັນຕື່ນມາ ມັນຄາກັນຍ່າງຢູ່ ໝາຜູ້ຄົບກໍຄົບ. ຫູ ລຳຄານໝາເດເນາະ. ສະຫວັດດີຄ່ະ ຫຼືຍັງ? ສະຫວັດດີຄ່ະ ບອກໂອຍັງ? ບອກໂອສະຫວັດດີກ່ອນ. ກິນຫູມັນ. ເຈົ້າຄືມາແຕ່ເຊົ້າແທ້ມື້ນີ້ນະ? ເຈົ້າຄືມາແຕ່ເຊົ້າແທ້? ຂ້ອຍຊິກິນຕາ ແຖວບໍ່ມີກິນໄດ້ ຂ້ອຍຊິກິນຕາ ແຖວບໍ່ມີເຈົ້າຄືກິນໄດ້? ແຖວບໍ່ມີ ກິນຕາມັນລະ ໄປຂຸດເລັວໆ. ລາວຈະເອົາກວ້າງຂະໜາດໃດ? ໄດ້ ໄດ້ຂຸດ ເອົາກວ້າງເຕີບບໍ່? ລັກເຮົາຫ້ອງກໍໄດ້ແຕ່ຊ່ຳເນີ້ຍ. ກູເອົາແຕ່ຄາໂພນນັ້ນແຫຼະມາ ເອົາແຕ່ຄາໂພນມາ. ເອົ້າ ເອີຍ ຊິເຮັດຫຍັງ? ອັນນີ້ມືກ້ອງ ມືກ້ອງ. ອັນນີ້ເອັຟຊີກຳລັງຄຸລັກຫົວຢູ່. ຢ່າຕີງແຮງເດ້ລະ ຄຸມຟັງລັກຫົວ ເຮັດມືນິ່ງໆ ຢ່າຕີງ. ອົບຜັກສາກ່ອນ ອົບຜັກສາກ່ອນເດີ. ມາເດີ ມາເດີປ້າລຸງ ເວົ້າດູ ມາເດີປ້າລຸງ ມາເດີປ້າລຸງ ມາຂຸດລັກຫົວຊ່ອຍແດ່ ມາເດີປ້າລຸງຊ່ອຍ ເປັນກຳລັງໃຈໃຫ້ຈີນ່າແດ່ ເປັນກຳລັງໃຈໃຫ້ຈີນ່າແດ່. ໂອ້ຍ ໝາກະເຫົ່າແທ້ໆ ເບິ່ງເຫົ່າ ບໍ່ຕ້ອງມີສອງລູກ ມີສຽງໂຫຍຫວນ. ມື້ນີ້ນະເຈົ້າຊິລົງມານອນພີ້ບໍ່? ເບິ່ງລູກໂຕນີ້ເດີ ຂ້ອຍຈະໃຫ້ເບິ່ງ. ໂອ້ ປ້າລຸງ ປ້າລຸງຊິວຽນຫົວ ເບິ່ງ ເບິ່ງ ເບິ່ງ. ຕິດກ້ອງເຮົາບໍ່? ເອົາຢູ່ນັ້ນນີ້ ເອົາມາ ເອົາມາ ເຮົາຢາກຈັບນະ. ເອົາ ເຈົ້າຈັບອັນນີ້ ເອົາ ເຈົ້າຈັບກ້ອງນີ້ ຄົນລະກ້ອງ. ຢູ່ໃສກ້ອງ? ຮະ? ເປີດກ້ອງ ເຈ້ ຫາສູ ໂອ້ຍ ສຽງໝາຂະໜາດ. ເປີດກ້ອງໃຫ້ແດ່ ເປັນ 10 ໂຕ ພີ່ນ້ອງ ມັນລຸມໂຕແມ່ໂຕດຽວ. ເປີດກ້ອງ ຈະແມ່ນມັນມີຂາ ໝາຊິເປີດໃຫ້. ອິດສາໝາ ອຳມາລາມາເດ້ເນາະ ນາງອຳມາລາມາ. ເຈົ້າຂຸດເປັນບໍ່? ພຸ້ນໄປແບກລັກມາໃສ່. ເອົາ ເອົາ ເອົານີ້ ໃສ່ ໃຫ້ເປັນໃສ່ກະໃສ່ ຊິເຮັດກ່ອນບໍ່? ໂອ້ ຖ່າຍນະ ເຈົ້າຖ່າຍກ່ອນບໍ່? ສຳພາດ ຢູທູບເບີນ້ອຍ. ໃຫ້ປ້າລຸງເບິ່ງ ສຳພາດໄປນຳແດ່ຕິ ຢູທູບເບີນ້ອຍເດ້ນັ້ນນະ. ໄປນຳເດີ. ຂຸດຫຼຸມໄວ້ກ່ອນຈ້າ ໝູ່ເຂົາປູກແລ້ວເພິ່ນ ເຮົາກໍຊິມາຂຸດ. ສະຫວັດດີເດີພີ່ນ້ອງ ພີ່ນ້ອງປ້ອງປາຍ. ມື້ນີ້ຄືຊິແດດເບິດມື້ ເພາະວ່າຕີຕັດເຂົ້າບໍ່ ຕ້ອງຖາມເພິ່ນ. ແຕ່ວ່າມື້ນີ້ກັບມື້ອື່ນນີ້ວ່າບໍ່ມີຝົນຢູ່. ເອົາ ເຈົ້າກໍເວົ້າຕິແຫຼະ. ເຈົ້າຖ່າຍເຈົ້າກໍເວົ້ານຳຕິລະ. ມັນປວດຕຶກໆນະ. ເອົາຫົວອອກມາສ່ອງ ຂອງເຈົ້າທຳໄມມັນຕຶກໆນະ? ຂໍດູໜ່ອຍຕິ ເບິ່ງ ເບິ່ງ ປ້າລຸງຊິວຽນຫົວນີ້. ເຈົ້ານັ້ນຖ່າຍດີໆຕິລະ. ກໍວ່າ ບອກວ່າ ເຂົາຈະວ່າ ໜຶ່ງ ສອງ ສາມ ສີ່ ຫ້າ ຫ້າຫຼຸມ. ເມືອໃສຫັ້ນເດ ປານີລາວເຮັດຫຍັງນະ? ປານີລາວເຮັດຫຍັງ? ໂອ້ຍ ໄປໄລ່ໝາແດ່ຈີນ່າ. ໄປໄລ່ໝາແດ່ ໄປໄວ ໃສ່ໄມ້ ເຂົ້າຫາຊິແຕກ ສຸກກະລຽນຄິວ ລໍຄິວຕິ ຮະ? ເຮົາວັນນີ້ນະ ເຮົາໄລ່ມາ ໄປໃສ? ເຮົາໄລ່ມາຢູ່ເຮືອນ ເຮືອນໂຊບີວັນ ເຮົາໄລ່ມາເປັດ ແລ້ວກໍເຮົາຕົບເມື່ອກີ້ນີ້ ແມ່ນບໍ່? ແລ້ວກໍໄລ່ມັນໄປໄດ້ ແລ້ວກໍມັນກະວິ່ງໜີ ມັນສູ້ເຮົາບໍ່ໄດ້ ແມ່ນບໍ່? ເຮົາເປັນຜູ້ໃຫຍ່ແລ້ວ ໂອ້ ເຮົາເປັນຜູ້ໃຫຍ່ແລ້ວ. ຈີນ່າໄດ້ເປັນຜູ້ໃຫຍ່ແລ້ວບໍ່? ຈີນ່າເປັນຜູ້ໃຫຍ່ແລ້ວ. ແລ້ວກໍມັນກໍຕົວເຂົາຢູ່ໃນເຮືອນຕະຫຼອດ. ຂຸດບໍ່? ບໍ່ ຂຸດນ້ຳໂອ ໄປໄລ່ມາແດ່ນະ ເຊ ເບິ່ງ ມາຊິແມ່ສູ ກະຊັງເຮີ້ຍ. ໂອ້ ມັນກໍໃຫຍ່ເຕີບຢູ່ນະທຸກຄົນ ກໍໄມ່ນ້ອຍເທົ່າໄຫຼ່ນະ. ຝົນຕົກມາໃສ່ນ້ຳຂັງອ່ອງຈ່ອງແອງແກ່ງເລີຍມື້ນີ້. ພາແຕ່ແດດອອກແລ້ວກໍຮ້ອນ ເຫື່ອຍ້ອຍສະສະ ສະສະເລີຍ ສະສະເລີຍ. ນີ້ແຫຼະມັນຈັ່ງບໍ່ເປືອງຫຼັກປານໃດ. ຫຼັກໃນນາກໍຍັງບໍ່ທັນໄດ້ແກ່ຂຶ້ນມາຊ້ຳ ບໍ່ທັນໄດ້ເອົາລົດລົງໄປແກ່ເອົາ ຫ້າຫົກຫຼັກ ຫ້າຫົກຫຼັກ ແລ້ວກໍຈະມາໃສ່ທາງເນີ້ຍ. ກຳລັງເຂົ້າສູ່ບໍລິການ ເຊ ເບິ່ງ ນີ້ແມ່ ມາເຫົ່າມາຫອນຫຍັງຢູ່ນີ້ ເບິ່ງ. ເອີ ມາໂລດ ມາຂຸດ ຄືແທ້ເດ້ ຜູ້ຊິຊ່ອຍນະກະ ມາ ມາຂຸດ. ເອີ ຕໍ່ຄິວກັນ. ຄືຊິເຫົ່າອີ່ຫຍັງ ມັນຫຼຸດອອກແລ້ວກໍຂຶ້ນ ບັກນັກກະໄດ. ຜູ້ຊາຍມາລຽນຄິວເປັນຝູງຢູ່. ອີງາມ ມາໃຜມາ ອີກຸ້ງໄປແຈ້ງ. ຂຸດເອົາໄໝ? ໂອ້ ເຮັດໄດ້ຢູ່ ເພາະວ່າ ແລ້ວຕົວເອງເຮັດໄດ້ບໍ່ລະ? ໂອ້ຍ ໂອ້ຍ ບາດແດດກໍແຈ່ມອອກອີ່ຫຼີໄດ໋. ແດດພະແດດອ້າວ ແດດບໍ່ລົມ ເປັນຕາແດດຝົນອີ່ຫຼີໄດ໋. ທຳໄມມັນຮູໃຫຍ່ຈັງ? ฉันขี้เดียดคนไทยจังเลยนะเธอ ເວົ້າໄທເຫລອນັ້ນ? ລາວກະແດະເວົ້າໄທເນາະ. ລາວນ້ອຍກະແດະເວົ້າໄທ. ຫື? ມັນເລັກ ກໍເທີກໍຂຸດໃຫ້ມັນໃຫຍ່ໆ ຊິ. ຂຸດນະແມ່ ຂຸດສອງມືນະ ຂຸດຄືໂອນັ້ນ. ສຽມດວງດຽວ ສຽມອັນໜຶ່ງປາໄວ້ຢູ່ບ້ານຕຸ້ຍໆ ຫາກົບ. ດຽວນີ້ລະປຸຜາຕັງ ໂອ້ຍລະເນາະ ແນ່ນະ ມັນຂຶ້ນອີກແລ້ວ ໂອ້ຍ. ໝູກໍຍັງໄມ່ໄດ້ຕັກຂີ້ເລີຍ ໄມ່ໄດ້ຕັກຂີ້ໝູ. ສອງຄົນຂຸດໄປນະ ແລ້ວໄປຕັກຂີ້ໝູກ່ອນ. ໄປຕັກຂີ້ໝູທຳໄມ? ມັນເໝັນ. ເທີໄປຕັກຫັ້ນນະແມ່. ຈັກໜ່ອຍວິນຫົວຫຼອກ. ຈັກໜ່ອຍວິນຫົວຫຼອກ. ວິນຫົວອະໄລ? ໄປຫຼິ້ນຊາຍເດນີ້. ເຈົ້າຄືມາແຕ່ເຊົ້າແທ້ມື້ນີ້ນະ? ມາແຕ່ເຊົ້າ. ມາອີ່ຫຍັງ? ມາແຕ່ເຊົ້າ. ມາຄືບໍ່ໄປຂາຍຕະຫຼາດນຳແມ່? ເຈົ້າຊິບໍ່ມານອນນຳປານີບໍ່? ມານອນດີ. ຮະ? ຈີນ່າ ຈີນ່າ ໄປເອົາໝານຳຂ້ອຍບໍ່? ໄປ. ໄປບໍ່? ຂຸດຫຼຸມທຳໄມນັ້ນ? ຂຸດຫຼຸມໄວ້ກ່ອນ ຕອນຍັງໄມ່ປູກ. ມື້ນີ້ນະ ຂ້ອຍເບິ່ງຄລິບເອື້ອຍສີເດີ. ເບິ່ງຄລິບເອື້ອຍສີນີ້ໃສ? ເອື້ອຍສີເຈົ້າແຫຼະ. ເອື້ອຍສີເຈົ້າ ເບິ່ງແລ້ວເປັນແນວໃດ? ຮ້ອງເພງຫຍັງ? ຮ້ອງເພງວ່າແນວໃດ? ຊິຮ້ອງເພງແນວໃດ? ໂອ້ຍ ກະເດັນໃສ່ຕາຂ້ອຍ. ໄປຂຸດໃສ່ມັນແລ້ວເດີ ຂຸດໃສ່ໂອມັນແລ້ວເດີ. ເປື່ອນເລີຍ. ຈັ່ງເອົາຫຼັກມາຝັງ ໄປກອດຂີ້ໝູກ່ອນ. ເບິ່ງແດ່ ໝານະກະກັດໃສ່ກັນ. ໂອ້ຍ ໂຈ້ ເບິ່ງ. ຕາຍແລ້ວ. ກັດກັນຄືໝານີ້. ໂອ້ຍ ທຳໄມມັນເດ້ງຢ່າງເงี้ຍ ມັນເດ້ງຈັງຫວະນີ້ເນາະ. ໂອ້ ບັດເອົາໃສ່ຫຼັກພັດບັດໃຫຍ່ຢູ່ເດີ. ຍັງຈັກຫຼັກ? ເອົາຝັງແຕ່ຂ້າງນີ້ຊະກ່ອນ. ເຊ ໜີ ໄປຊ້ອນກັນທາງໃໝ່ສູ. ວິໂອສູ້ໆ ລີໂອສູ້ໆ ກັດກັນກັບໝານະ. ຮະ ລີໂອສູ້ໆນະ ກັດກັນກັບໝາ. ເໝັນຂີ້ໝູເດ້. ໂອ້ຍ ຕິດເສື້ອຕິດແພ ຟັງ ຟັງ. ຖົມໃຫ້ແດ່. ຖົມ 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 ຖົມແນວນັ້ນບໍ ກວາດລົງຂຸມມັນນະແມ່. ເອົາມາອີກບໍ່ຫຼັງໜຶ່ງ ໃຫ້ມັນພໍດີ. ເຮັດແບບໃດອະ? ຖົມຕິລະ. ເບິ່ງຄືຖີ່ແທ້. ມາເທີເອົາຖີ່ຈັງເລີຍ. ໃຫ້ມັນພໍດີກັບຫຼັກ. ໂອ້ ໂອ້ຍເນາະ ໝາເອີຍ. ນີ້ແຫຼະ ຄັນເທີເອົາມາລູກເທີນະ ກະມັນໃຫຍ່ ມັນກະຊິໄປນຳນີ້ແລ້ວ. ເຮົາກະໄດ້ລ່າມໂສ້ມັນໄວ້. ອີຫຍັງມັນຄືເດ້ງແຕ່ວ່າຫວ່າງ ຕາສັນອຽງແນ່ເລີຍ. ຕາສັນອຽງ ບໍ່ໄດ້ເນັ່ງ ບໍ່ໄດ້ເນັ່ງວຽກ. ໄປແບກຫຼັກມາ ໜ້າໄປແບກຫຼັກມານະແມ່. ແບກຫຼັກມາໃຫ້ແດ່. ແບກໄດ້ບໍ່? ພຸ້ນເດລະຫຼັກ ໂອ້ ຫຼັກ. ຕຶງຕັງ ຕຶງຕັງ ຕຶງຕັງ. ໂອ້ ນຳໄປເອົາເອງໂລດ. ເອົາສູ້ໆໄວ້ ສູ້ໆເສຍ. ຮະ? ເຮັດກະໂຄ້ງວ່າແມ່ນອີຫຍັງ? ຮະ ຄັນມັນມີຫຼັກມາຈັ່ງຊິຂະຫຍາຍອອກອີກ. ສ່ຳນີ້ສາກ່ອນພີ່ນ້ອງເອີຍ ຟັງໄວ້ນະຄະ. ແລ້ວກໍຝາກເປັນກຳລັງໃຈໃຫ້ດ້ວຍນະຄະ. ໄປສວນປູກຜັກຈ້າ ໄດ້ຂອງໄດ້ຂາຍດອກ ພໍໄດ້ກິນໄດ້ຢາກນີ້ແຫຼະຈ້າ ເພາະວ່າບໍ່ໄດ້ຊື້ໝູ່. ໃຫຍ່ເຕີບຢູ່ເດີ ວ່າບໍ່ໃຫຍ່ກະຢ່ານີ້ ເພາະວ່ານ້ອຍ. ໂອ້ຍ ຕາມຄລິບໜ້າກໍແລ້ວກັນຈ້າພີ່ນ້ອງຄະ. ມື້ນີ້ແດດແຈ່ມເລີຍ. ຂອບຄຸນພີ່ນ້ອງເຂົ້າມາເບິ່ງເຂົ້າມາຊົມ ຢ່າລືມດູໂຄສະນາໃຫ້ດ້ວຍເດີຄ່ະ. ໄປແລ້ວຈ້າ.